ܡܪܝ ܐܫܘܪ ܙܟܪܝܐ، ܡܕܪܫܢܐ ܕܡܥܢܘܝܘܬܐ ܐܣܝܪܝܐ ܝܘܠܦܢܝܐ. ܫܪܚ ܕܪܫܐ ܬܪܝܢܐ. ܕܪܫܐ ܬܪܝܢܐ ܝܠܗ ܬܡܡܬܐ ܡܛܦܣܢܬܐ ܕܡܢܝܢ̈ܐ ܥܠ ܣܪܢܐ ܕܡܢܝܢ̈ܐ. ܫܩܠ ܠܢ ܡܢܝܢ̈ܐ ܟܠ ܚܕ ܐܕܫܐ ܕܝܗ ܕܪܫܐ ܩܕܡܝܐ، ܘܫܩܠ ܠܢ ܕܐܟܝ ܥܒܕܚ ܠܗ ܡܢܝܢ̈ܐ ܦܚܡܝܐ، ܕܐܟܝ ܥܒܕܚ ܠܗ ܛܦܣܢܬܝܗܝ، ܘܐܢ ܫܩܠܚ، ܫܩܠ ܠܢ ܚܕܟܡܐ ܡܢܝܢ̈ܐ ܠܐ ܫܪܝܪ̈ܐ، ܕܐܟܝ ܥܩܪܐ ܕܬܠܬܐ، ܘܫܩܠ ܠܢ ܥܩܪܐ ܕܚܡܫܐ، ܐܢ ܫܩܠܚ ܕܐܟܝ ܥܩܪܐ ܕܬܡܢܝܐ مثلا، ܥܩܪܐ ܕܬܡܢܝܐ ܕܐܟܝ ܒܬ ܥܒܕܢ ܠܗ ܛܦܣܢܬܐ ܥܠ ܣܪܢܐ ܕܡܢܝܢ̈ܐ، ܕܐܟܝ ܒܬ ܥܒܕܢ ܠܗ ܛܦܣܢܬܐ ܥܠ ܣܪܢܐ ܕܡܢܝܢ̈ܐ، ܨܝܦܪ، ܚܕ، ܬܪܝ، ܬܠܬܐ، ܐܪܒܥܐ، ܓܠܘܙܐ ܚܕ، ܓܠܘܙܐ ܬܪܝ، ܓܠܘܙܐ ܬܠܬܐ، ܓܠܘܙܐ ܐܪܒܥܐ. ܥܩܪܐ ܕܬܡܢܝܐ ܕܐܟܝ ܒܬ ܥܒܕܢ ܠܗ، ܓܪܓ ܫܩܠܢ، ܡܐ ܡܢܝܢܐ ܓܪܓ ܫܩܠܚ؟ ܫܩܠܚ ܚܕ ܡܢܝܢܐ ܕܗܘܐ ܠܢ ܝܘܪܟܐ ܕܝܗ ܚܕ رقم ܡܪܒܥܐ ܕܝܗ، ܘܦܬܝܘܬܐ ܕܝܗ ܚܕ رقم ܐܦ ܗܘ ܡܪܒܥܐ ܕܝܗ، ܬܪܘܝ ܡܓܡܥܚ ܠܗ ܚܘܬ ܥܩܪܐ، ܦܠܛ ܠܢ ܥܩܪܐ ܕܬܡܢܝܐ. ܝܥܢܝ ܡܐܟܐ ܗܠ ܠܐܟܐ ܦܠܛ ܠܢ ܟܡܐ؟ ܥܩܪܐ ܕܬܡܢܝܐ. ܗܝܓܗ ܐܘܐ ܝܘܪܟܐ ܘܦܬܝܘܬܐ ܟܡܐ ܒܬ ܗܘܐ؟ ܙܐ، ܐܢ ܫܩܠܢ ܡܢܝܢܐ ܬܪܝ، ܐܟܐ ܬܪܝ ܡܪܒܥܐ ܟܡܐ ܦܝܫܐ؟ ܐܪܒܥܐ. إذن ܓܪܓ ܗܫ ܫܩܠܢ ܦܬܝܘܬܐ ܕܝܗ. ܝܘܪܟܐ ܫܩܠܝ ܬܪܝ. ܦܬܝܘܬܐ ܕܝܝ ܫܩܠܢ ܬܪܝ ܡܪܒܥܐ، ܙܘ، ܦܬܝܘܬܐ ܕܝܝ ܫܩܠܝ، ܡܐܟܐ ܫܩܠܝ ܬܪܝ ܚܕܝܘܬ̈ܐ، ܘܡܐܟܐ ܫܩܠܢ ܬܪܝ ܚܕܝܘܬ̈ܐ. ܦܝܫܐ ܬܪܝ ܡܪܒܥܐ، ܝܬܝܪ ܬܪܝ ܡܪܒܥܐ، ܦܝܫܠܗ ܟܡܐ؟ ܐܪܒܥܐ، ܝܬܝܪ ܐܪܒܥܐ. إذن ܦܝܫܠܗ ܟܡܐ؟ ܥܩܪܐ ܕܬܡܢܝܐ. إذن ܥܩܪܐ ܕܬܡܢܝܐ ܟܡܐ ܒܫܩܠܚ؟ ܬܪܝ ܚܕܝܘܬ̈ܐ ܡܢ ܝܘܪܟܐ ܕܝܗ، ܘܦܬܝܘܬܐ ܕܝܝ ܦܝܫܐ ܬܪܝ ܚܕܝܘܬ̈ܐ. ܝܥܢܝ ܦܝܫܠܗ ܐܣܟܝܡܐ ܕܡܪܒܥܐ، ܝܘܪܟܐ ܘܦܬܝܘܬܐ نفس ܕܚܕܕܐ. ܬܪܝ ܚܕܝܘܬ̈ܐ ܒܬܪܝ ܚܕܝܘܬ̈ܐ. ܚܪܬܐ ܡܬܚ ܦܪܓܠ ܠܐܟܐ ܘܐܟܐ، ܒܬ ܥܒܕܚ ܠܗ، ܡܡܛܚ ܠܗ ܦܪܓܠ ܪܫ ܚܛܐ ܕܡܢܝܢ̈ܐ، ܚܙܚ رقم ܕܝܢ ܟܡܐ ܦܠܛܐ. ܐܝܐ ܪܫܡܬܐ. ܐܢ ܫܩܠܚ ܥܩܪܐ ܕܬܫܥܐ، ܚܙܘܡܘܢ ܐܟܐ، ܥܩܪܐ ܕܬܫܥܐ ܡܢܝܢܐ ܫܪܝܪܐ ܝܠܗ. ܟܡܐ ܝܠܗ ܡܢܝܢܐ؟ ܟܡܐ ܝܠܗ؟ ܬܠܬܐ. إذن ܡܬܢ ܓܘܒܠ ܥܩܪܐ ܕܬܫܥܐ ܟܡܐ ܛܦܣܢܬܐ ܕܝܗ؟ ܪܫ ܬܠܬܐ. ܐܢ ܫܩܠܢ مثلا ܥܩܪܐ ܕܟܡܐ ܫܩܠܚ؟ ܥܩܪܐ ܕ11. ܥܩܪܐ ܕ11 ܦܐܫ ܠܢ ܟܡܐ؟ ܐܢ ܫܩܠܢ ܐܟܐ ܬܠܬܐ ܡܪܒܥܐ، ܐܝ ܦܝܫܠܗ ܬܫܥܐ، ܝܬܝܪ ܟܡܐ ܚܕܝܘܬ̈ܐ ܐܚܪ̈ܢܐ؟ ܐܡܪܝ 11. ܬܪܝ ܚܕܝܘܬ̈ܐ ܝܠܗ. ܐܟܐ ܐܢܐ ܬܫܥܐ، ܓܪܓ ܡܓܡܥܢ ܡܢ ܟܡܐ ܕܦܝܫܐ ܐܟܐ 11؟ ܬܪܝ. إذن ܒܫܩܠܢ ܥܩܪܐ ܕܬܪܝ ܡܪܒܥܐ. ܙܐ، ܥܩܪܐ ܕܬܪܝ ܡܪܒܥܐ، ܐܘ ܦܝܫ ܬܫܥܐ، ܐܘ ܦܝܫ ܬܪܝ. إذن ܬܫܥܐ ܘܬܪܝ ܦܝܫܐ 11. ܝܥܢܝ ܝܘܪܟܐ ܕܚܕ ܡܢܝܗܝ ܦܐܫ ܬܠܬܐ ܚܕܝܘܬ̈ܐ، ܚܕ، ܬܪܝ، ܬܠܬܐ، ܐܘ ܝܘܪܟܐ ܦܐܫ ܬܠܬܐ ܚܕܝܘܬ̈ܐ، ܘܝܘܪܟܐ ܕܚܕ ܡܢܝܗܝ ܐܚܪܢܐ ܦܐܫ ܥܩܪܐ ܕܬܪܝ. ܝܘܪܟܐ ܐܚܪܢܐ ܦܐܫ ܥܩܪܐ ܕܬܪܝ. إذن ܢܦܠ ܐܟܐ ܒܪܩܘܒܠ ܬܪܘܝ. ܐܟܐ ܬܠܬܐ ܚܕܝܘܬ̈ܐ، ܐܟܐ ܥܩܪܐ ܕܬܪܝ. إذن ܐܝܐ ܦܝܫܐ ܥܩܪܐ ܕ11. ܐܢ ܫܩܠܢ ܥܩܪܐ ܕ13، ܥܩܪܐ ܕ13، ܟܡܐ ܦܠܛܐ ܥܩܪܐ ܕ13؟ ܐܟܐ ܒܫܩܠܢ ܬܠܬܐ ܡܪܒܥܐ، ܐܢܐ ܟܡܐ؟ ܬܫܥܐ. ܬܫܥܐ ܝܬܝܪ ܟܡܐ ܚܕܝܘܬ̈ܐ ܐܚܪ̈ܢܐ ܕܦܝܫܐ 13؟ ܐܪܒܥܐ. ܐܝܬܠܗ ܥܩܪܐ ܗܐ. إذن ܒܫܩܠܢ ܬܪܝ ܡܪܒܥܐ. ܦܝܫܐ ܬܠܬܐ ܡܪܒܥܐ، ܐܢܐ ܬܫܥܐ. ܝܬܝܪ ܬܪܝ ܡܪܒܥܐ، ܐܦ ܐܢܐ ܐܪܒܥܐ، ܬܫܥܐ ܘܐܪܒܥܐ، 13. إذن ܥܩܪܐ ܕ13، ܚܕ ܝܘܪܟܐ ܒܫܩܠܢ ܬܠܬܐ، ܘܐܚܪܢܐ ܒܫܩܠܢ ܬܪܝ. إذن ܕܐܟܝ ܦܝܫ؟ ܦܝܫ ܬܠܬܐ ܚܕܝܘܬ̈ܐ ܗܕܟܐ ܝܘܪܟܐ ܘܦܬܝܘܬܐ ܬܪܝ ܚܕܝܘܬ̈ܐ. ܝܢ ܬܪܝ ܚܕܝܘܬ̈ܐ ܝܘܪܟܐ، ܬܪܝ ܚܕܝܘܬ̈ܐ ܝܘܪܟܐ ܘܦܬܝܘܬܐ ܕܝܗ ܦܝܫܐ ܟܡܐ؟ ܬܠܬܐ ܚܕܝܘܬ̈ܐ. ܐܢܐ ܡܬܚܒܚ ܠܗܝ ܒܪܫܐ ܕܦܪܓܠ ܘܓܪܫܚ ܠܗܝ. ܬܪܝ ܚܕܝܘܬ̈ܐ، ܬܠܬܐ ܚܕܝܘܬ̈ܐ، ܝܢ ܡܐܟܐ ܬܠܬܐ ܚܕܝܘܬ̈ܐ ܝܘܪܟܐ، ܬܪܝ ܚܕܝܘܬ̈ܐ ܦܬܝܘܬܐ. ܘܡܚܕܕܚ ܠܗ. ܐܢܐ ܛܦܣܢܬܐ ܕܡܐ؟ ܛܦܣܢܬܐ ܕܥܩܪ̈ܐ ܪܫ ܕܐܢܐ ܡܢܝܢ̈ܐ، ܣܪܢܐ ܕܡܢܝܢ̈ܐ. ܕܐܝܬܠܢ ܣܘܥܪܢܘܬܐ، ܐܝܬܠܢ ܕܝܠܝܬܐ ܕܟܘܢܫܐ ܘܦܦܐ ܥܠ ܡܢܝܢ̈ܐ ܫܪܝܪ̈ܐ. ܡܐ ܕܝܠܝܬܐ ܐܝܬܠܗܝ؟ ܕܝܠܝܬܐ. ܐܝܬܠܢ ܕܡܬܚܠܦܢܘܬܐ. ܙܘܕܐ ܕܐܟܝ ܐܝܬܠܢ ܡܬܚܠܦܢܘܬܐ؟ ܩܐ ܟܘܢܫܐ، ܐܟܐ ܟܘܢܫܐ، ܘܐܟܐ ܐܝܬܠܢ ܘܦܦܐ. ܐܢ ܗܘܐ ܠܢ A ܝܬܝܪ B، ܝܡܨܢ ܐܡܪܢ B ܝܬܝܪ A. ܝܥܢܝ ܩܕܡܝܐ ܐܡܪܢ A، ܚܪܬܐ ܐܡܪܢ B، ܝܡܨܚ ܐܡܪܚ ܩܕܡܝܐ B ܘܚܪܬܐ A، نفس ܕܐܘܚܕܕܐ ܝܠܗ ܩܐ ܟܘܢܫܐ. مثلا ܛܘܦܣܐ، ܬܪܝ ܝܬܝܪ ܬܠܬܐ ܝܠܗ نفس ܕܬܠܬܐ ܝܬܝܪ ܬܪܝ. ܘܦܦܐ، A ܒܘܬ B، ܝܡܨܚ ܐܡܪܚ B ܒܘܬ A. ܬܪܝ ܒܘܬ ܬܠܬܐ، ܝܡܨܚ ܐܡܪܚ ܬܠܬܐ ܒܘܬ ܬܪܝ. نفس ܕܡܥܢܝܐ. ܝܥܢܝ ܐܝܐ ܟܬܒܢ ܩܡ ܕܐܝܐ، ܝܢ ܐܝܐ ܩܡ ܕܐܝܐ، نفس ܕܐܘܚܕܕܐ ܝܠܗ. ܐܝܐ ܘܦܦܐ. ܐܚܪܬܐ، ܟܢܫܐ ܕܐܟܝ ܝܠܗ، ܕܝܠܝܬܐ ܕܟܢܫܬܐ. ܐܢ ܗܘܐ ܠܢ ܬܠܬܐ أرقام، A ܡܓܡܥܢ ܡܢ B ܘܚܪܬܐ ܗܕܟܐ. ܩܕܡܝܐ ܡܐ ܒܬ ܥܒܕܢ؟ B ܘC ܡܓܡܥܢܝܗܝ ܘܚܪܬܐ ܡܢ A. ܗܪ ܡܐܟ A ܘB ܡܓܡܥܢܝܗܝ ܘܚܪܬܐ ܡܓܡܥܢ ܡܢ C. ܝܥܢܝ ܐܢ ܗܘܐ ܠܢ ܗܕܟܐ ܟܘܢܫܐ ܡܐ ܒܝܢܝܗܝ، ܝܡܨܢ ܐܢܐ ܬܪܝ ܡܢܝܢ̈ܐ ܡܓܡܥܢܝܗܝ، ܚܙܚ ܟܡܐ ܦܠܛ ܦܘܠܛܝ، ܚܪܬܐ ܡܢ ܕܗܘ رقم. ܝܢ ܙܐ ܐܢܐ ܬܪܝ ܩܕܡܝܐ ܟܡܐ ܦܠܛ ܦܘܠܛܝ، ܡܓܡܥܢ ܡܢ ܕܗܘ ܡܢܝܢܐ. ܗܪ ܗܕܟ ܘܦܦܐ، ܐܢ ܗܘܐ ܠܝ A ܥܦܦ B ܥܦܦ C. ܐܢ ܩܕܡܝܐ ܗܘܝ ܕܐ ܘܦܦܐ ܐܢܐ ܕܪܝܐ ܩܫܬܐ، ܕܐܢܐ ܕܪܐ ܩܫܬܐ، ܝܥܢܝ ܩܕܡܝܐ ܓܘ ܩܫܬܐ ܒܬ ܥܒܕܚ. ܝܠܗ ܕܐܟܝ ܕܝܠܝܬܐ ܕA ܥܦܦ B، ܚܪܬܐ ܥܦܦ C. ܝܥܢܝ ܩܕܡܝܐ ܐܢܐ ܬܪܝ، ܚܙܚ ܡܐ ܦܠܛ ܦܘܠܛܝ، ܒܬ ܥܒܕܢ ܥܦܦ ܕܗܘ ܡܢܝܢܐ. ܟܠ ܡܢܝܗܝ ܫܩܠܚ ܕܪܣܬ ܝܠܗ. حسب ܕܝܗܒܠ ܠܢ ܗܘ ܓܘ ܩܫܬܐ. ܡܕܡ ܕܝܠܗ ܟܠܗ ܥܘܦܦܐ ܡܐ ܒܝܢܝܗܝ ܕܪܣܬ ܝܠܗ. ܟܠ ܡܢܝܗܝ ܕܥܒܕܢ ܥܦܦ ܕܐܘܚܕܕܐ. ܠܚܘܕܝܐ ܕܨܝܦܪ ܘܚܕ. ܠܚܘܕܝܐ ܕܨܝܦܪ ܘܚܕ، ܝܥܢܝ ܡܐ ܡܥܢܐ؟ ܩܐ ܟܘܢܫܐ ܐܝܡܢ ܠܚܘܕܝܐ ܕܝܗ، A ܡܓܡܥܢ ܡܢ ܕܐܝܡܐ ܡܢܝܢܐ، جواب ܕܝܗ ܗܪ ܦܠܛ ܠܢ A. ܓܪܓ ܡܓܡܥܢ ܡܢ ܨܝܦܪ، جواب ܦܠܛ A. إذن ܠܚܘܕܝܐ ܕܟܘܢܫܐ ܝܠܗ ܨܝܦܪ. ܘܥܘܦܦܐ، A ܕܥܒܕܢ ܥܦܦ ܕܐܝܡܐ ܡܢܝܢܐ، ܩܕ جواب ܗܪ ܦܠܛ ܠܢ A. إذن ܚܕ. ܠܚܘܕܝܐ ܕܟܘܢܫܐ ܝܠܗ ܨܝܦܪ، ܠܚܘܕܝܐ ܕܥܘܦܦܐ ܝܠܗ ܚܕ. ܝܥܢܝ ܡܐ ܡܥܢܐ ܠܚܘܕܝܐ؟ ܝܥܢܝ ܟܠ رقم ܕܥܒܕܢ ܒܘܬ ܡܓܡܥܢ ܡܢ ܚܕ ܡܢܝܢܐ ܐܚܪܢܐ، ܦܠܛ ܗܪ نفس ܕرقم. إذن ܗܘ ܡܢܝܢܐ ܝܠܗ ܨܝܦܪ. ܩܐ ܥܘܦܦܐ ܟܠ رقم ܕܥܒܕܢ ܥܦܦ ܚܕ ܡܢܝܢܐ ܐܚܪܢܐ، ܦܝܫܐ ܗܪ ܡܢܝܢܐ ܩܕܡܝܐ. إذن ܡܢܝܢܐ ܐܝܡܐ ܝܠܗ؟ ܚܕ. ܐܝܬܠܢ ܕܝܠܝܬܐ ܡܚܪܢܐ ܕܗܦܟܐ ܘܩܠܝܒܐ. ܗܦܟܐ ܕܟܘܢܫܐ ܝܠܗ ܓܠܘܙܐ ܕܝܗ. ܝܥܢܝ ܐܢ ܗܘܐ ܠܢ A، ܗܦܟܐ ܕܝܗ ܐܝܡܐ ܝܠܗ؟ ܗܦܟܐ ܕܝܗ ܓܠܘܙܐ A. ܗܦܟܐ ܕA ܝܠܗ ܓܠܘܙܐ ܕA. ܘܗܦܟܐ ܕܡܘܫܡ ܐܝܢܐ ܕܟܘܢܫܐ. ܩܠܝܒܐ ܕA ܝܠܗ ܚܕ ܒܪܫ A. ܚܙܘܡܘܢ ܐܟܐ. ܐܘܐ ܝܠܗ ܗܦܟܐ ܕܝܗ. ܐܢܐ ܝܠܗ ܗܦܟܐ ܕܐܘܚܕܕܐ. ܘܐܢܐ ܝܠܗ ܩܠܝܒܐ ܕܐܘܚܕܕܐ. ܐܝ ܕܟܘܢܫܐ ܘܥܘܦܦܐ. ܟܘܢܫܐ ܘܥܘܦܦܐ. ܐܘܐ ܝܠܗ ܗܦܟܐ ܕܕܐܘܐ، ܐܘܐ ܝܠܗ ܩܠܝܒܐ ܕܕܐܘܐ. جواب ܕܐܢܐ ܦܐܫ ܠܢ ܠܚܘܕܝܐ. جواب ܕܐܢܐ ܦܐܫ ܠܢ ܠܚܘܕܝܐ. ܕܝܠܝܬܐ ܕܡܫܢܝܬܐ ܐܢ ܗܘܐ ܠܢ، ܐܢܐ ܬܪܘܝ ܡܘܚܕܕܐ، ܕܝܠܝܬܐ ܕܡܫܢܝܬܐ، ܐܢ ܗܘܐ ܠܢ A ܥܦܦ، B ܝܬܝܪ، C. ܙܐ ܥܘܦܦܐ، ܐܝܐ ܥܘܦܦܐ، ܗܘܐ ܠܢ ܥܘܦܦܐ ܘܟܘܢܫܐ ܡܘܚܕܕܐ. ܟܘܢܫܐ ܗܘܠ ܕܪܝ ܠܗ ܓܘ ܩܫܬܐ ܘܐܟܐ ܥܘܦܦܐ. ܝܡܨܚ ܕܐܟܝ ܫܪܚ ܠܗ، ܝܡܨܚ ܫܪܚ ܠܗ، ܐܢܐ ܬܪܝ ܡܓܡܥܚ ܠܗ ܡܘܚܕܕܐ، ܚܙܐ ܟܡܐ ܦܠܛܝ، ܘܚܪܬܐ ܒܕ ܥܒܕܢ ܠܗ ܥܦܦ، ܣܒܒ ܗܘܠ ܝܠܗ ܓܘ ܩܫܬܐ. ܐܢܐ ܬܪܝ ܡܓܡܥܚ ܠܗ ܡܘܚܕܕܐ، ܚܪܬܐ ܒܥܒܕܢ ܠܗ ܥܦܦ. ܒܣ ܐܝܬܠܢ ܕܝܠܝܬܐ، ܐܢ ܗܘܐ ܚܕ ܡܢܝܢܐ ܥܦܦ ܩܫܬܐ، ܐܝܬ ܓܘ ܩܫܬܐ ܬܪܝ ܡܢܝܢ̈ܐ ܟܘܢܫܐ، ܟܘܢܫܐ ܡܘܚܕܕܐ، ܟܘܢܫܐ ܕB ܘC. ܐܟܐ ܐܝܬܠܝ A ܥܦܦ ܓܘ ܩܫܬܐ B ܝܬܝܪ C. ܝܡܨܚ ܕܐܟܝ ܥܒܕܚ ܠܗ، ܐܝܐ ܡܢܝܢܐ ܕA ܥܒܕܢ ܠܗ ܒܘܬ B، ܚܪܬܐ ܥܒܕܢ ܠܗ ܒܘܬ C. ܝܥܢܝ ܦܝܫܐ A ܒܘܬ B، ܚܪܬܐ ܝܬܝܪ ܝܠܗ، ܕܥܒܕܢ ܠܗ A ܒܘܬ C. ܐܝܐ ܕܝܠܝܬܐ ܝܠܗ. ܕܐܟܝ ܕܥܒܕܚ ܠܗ، ܡܢܝܢܐ ܒܬ ܥܒܕܢ ܠܗ ܒܘܬ ܕܐܘܐ ܩܕܡܝܐ ܓܘ ܩܫܬܐ، ܝܬܝܪ ܡܢܝܢܐ ܒܘܬ ܕܐܘܐ ܬܪܝ ܓܘ ܩܫܬܐ. ܐܝܐ ܝܠܗ ܕܝܠܝܬܐ ܕܫܢܝܬܐ. ܝܡܨܚ ܡܫܢܚ ܠܗ ܥܒܕܚ ܠܗ. ܕܝܐ ܐܝܬܠܢ موضوع ܕܝܢ ܐܝܬܠܢ، ܫܡ ܕܝܗ ܛܘܦܣܐ، ܗܘܠ ܝܠܢ ܙܕܝܪܘܬܐ ܕܣܘܥܪܢܘܬܐ. ܐܝܐ ܝܠܗ ܪܒܐ مهم. ܐܘ موضوع ܕܝܢ ܝܠܗ ܡܐ مهم ܫܪܝܬܐ ܕܝܗ. ܝܥܢܝ ܓܪܓ ܥܕܢܐ ܕܫܪܚ ܠܗ ܥܒܕܚ مراعاة ܕܐܢܐ ܙܕܝܪܘܬܐ. ܙܕܝܪܘܬܐ ܝܥܢܝ ܕܐܟܝ ܥܒܕܚ مراعاة ܕܐܢܐ ترتيب. ܩܕܡܝܐ ܡܐ ܒܬ ܥܒܕܢ؟ ܚܙܚ ܓܘ ܩܫܬܐ ܡܐ ܠܗܝܒ ܠܢ. أول ܡܢܕܝ ܚܙܚ ܓܘ ܩܫܬܐ ܐܢ ܠܗܝܒ ܠܢ. مثلا ܝܗܒ ܠܢ ܗܕܟܐ ܓܘ ܩܫܬܐ، ܩܕܡܝܐ ܒܬ ܥܒܕܢ ܠܗ ܟܘܢܫܐ. ܐܢ ܠܗܝܒ ܠܢ ܓܘ ܩܫܬܐ ܥܘܦܦܐ ܡܒܝܢܝ ܒܬ ܥܒܕܢ ܠܗ ܥܦܦ. ܐܢ ܠܗܝܒ ܠܢ ܟܠ ܡܢܕܝ ܕܝܗܒ ܠܢ ܓܘ ܩܫܬܐ، ܟܘܢܫܐ ܗܘܐ، ܒܘܨܪܐ، ܥܘܦܦܐ، ܟܠ ܡܢܕܝ ܕܗܘܐ، ܩܕܡܝܐ ܒܬ ܥܒܕܚ ܓܘ ܩܫܬܐ. ܚܙܚ ܡܐ ܣܘܥܪܢܘܬܐ ܠܗܝܒ ܠܢ، ܟܘܢܫܐ، ܒܘܨܪܐ، ܥܘܦܦܐ، ܦܠܝܚܘܬܐ. ܚܪܬܐ ܡܐ ܒܬ ܥܒܕܚ؟ ܚܙܚ ܐܣܐ. ܡܢܕܝ ܬܪܝ ܡܐ ܒܬ ܥܒܕܢ؟ ܒܬ ܐܙܠܢ ܚܙܢ ܡܐ ܐܝܬܠܗ ܐܣܐ، ܡܐ ܡܢܝܢܐ ܐܝܬܠܗ ܐܣܐ، ܦܠܛܢ ܐܣܐ ܕܝܗ. ܡܐ ܡܢܕܝ ܐܝܬܠܗ ܐܣܐ، ܦܠܛܢ ܐܣܐ ܕܝܗ. ܦܣܘܥܬܐ ܕܬܠܬܐ، ܐܢ ܗܘܐ ܠܢ ܥܘܦܦܐ ܘܦܠܝܚܘܬܐ، ܕܥܒܕܢ ܥܘܦܦܐ ܘܦܠܝܚܘܬܐ. ܠܦܘܬ ܙܕܝܪܘܬܐ ܡܢ ܣܡܠܐ ܠܝܡܝܢܐ، ܣܒܒ ܐܚܢܝ ܒܐܢܓܠܝܙܝ ܫܩܠܐ. مثلا، ܬܪܝ ܝܬܝܪ، ܚܡܫܐ ܥܦܦ، ܫܒܥܐ. ܬܪܝ ܝܬܝܪ، ܚܡܫܐ ܥܦܦ، ܫܒܥܐ. ܡܐ ܒܬ ܥܒܕܢ؟ ܐܟܐ ܝܠܗ ܝܬܝܪ، ܘܐܟܐ ܐܝܬܠܗ ܝܠܗ ܥܦܦ. ܒܬ ܐܙܠܢ ܚܙܢ ܐܟܐ ܠܝܬܠܝ ܩܫܬܐ، ܐܟܐ ܠܝܬܠܝ ܐܣܐ، ܡܛܐ ܠܝ ܠܥܘܦܦܐ ܘܦܠܝܚܘܬܐ. ܐܝܟܐ ܐܝܬܠܝ ܥܘܦܦܐ، ܐܝܕܢ ܒܬ ܥܒܕܢ ܥܘܦܦܐ. ܗܘܐ ܠܝ ܐܟܐ ܦܠܝܚܘܬܐ، ܚܪܬܐ ܒܬ ܥܒܕܢ ܦܠܝܚܘܬܐ. ܝܥܢܝ ܕܝܢ ܡܢ ܣܡܠܐ ܚܫܐ ܠܝܡܝܢܐ. ܐܝܡܐ ܡܢܝܢܐ، ܐܝܡܐ ܣܘܥܪܢܘܬܐ ܒܚܙܢ؟ ܐܢ ܝܠܗ ܥܘܦܦܐ، ܩܕܡܝܐ ܒܬ ܥܒܕܢ ܥܘܦܦܐ. ܐܢ ܝܠܗ ܦܠܝܚܘܬܐ، ܩܕܡܝܐ ܒܬ ܥܒܕܢ ܦܠܝܚܘܬܐ. ܒܝܢ ܕܐܢܐ ܬܪܝ، حسب ܐܝܡܐ ܝܠܗ ܩܕܡܝܐ ܗܘ ܒܬ ܥܒܕܢ. ܐܚܪ ܦܣܘܥܬܐ، ܐܝܡܐ ܐܝܬܠܢ ܟܘܢܫܐ ܘܒܘܨܪܐ. ܐܢܐ ܬܪܝ، ܟܘܢܫܐ ܘܒܘܨܪܐ ܙܐ، ܒܚܙܚ ܐܝܡܐ ܝܠܗ ܩܕܡܝܐ ܗܘ ܒܬ ܥܒܕܚ. ܐܝܡܐ ܡܢ ܕܐܢܐ ܕܝܠܝܬ̈ܐ ܒܬ ܐܬܐ ܩܕܡܝܐ، ܗܘ ܒܬ ܥܒܕܢ. ܟܘܢܫܐ ܗܘܐ ܝܢ ܒܘܨܪܐ، ܟܠ ܡܢܕܝ ܕܝܗܒܠ ܠܢ. ܝܥܢܝ ܐܢܐ ܬܪܝ ܕܝܗ ܒܚܙܢ ܙܕܝܪܘܬܐ ܕܟܘܢܫܐ ܝܠܗ ܝܢ ܥܘܦܦܐ؟ ܠܐ، ܐܝ ܦܣܘܥܬܐ ܩܕܡܝܬܐ ܝܠܗ، ܚܪܬܐ ܐܝ ܬܪܝ، ܚܪܬܐ ܐܝ ܬܠܬܐ، ܐܟܐ ܐܪܒܥܐ. ܐܝܕܢ ܥܘܦܦܐ ܩܕܡ ܟܘܢܫܐ. ܐܝܕܢ ܐܢܐ ܬܪܝ ܓܪܓ ܥܒܕܢ. ܦܝܫܐ ܟܡܐ؟ 35. ܦܝܫܐ ܬܪܝ ܝܬܝܪ 35. ܚܠܨ ܠܝ ܡܢ ܥܘܦܦܐ، ܚܪܬܐ ܥܒܕܢ ܟܘܢܫܐ. ܦܝܫܐ 37. إذن ܐܝܐ ܐܬܝ ܠܗܝܒܠܢ ܦܠܛ ܠܗ جواب ܕܝܗ 37. ܕܝܗ ܫܩܠܚ ܚܕ ܛܘܦܣܐ ܪܫ ܕܐܘܐ. ܗܘܠ ܗܝܒܠܢ. ܗܪ ܟܠ ܛܘܦܣܐ ܕܗܘܐ. 2 ܡܪܒܥܐ. ܟܡܐ ܥܡܠܚ؟ 13 ܝܬܝܪ 3. ܦܠܚ 8. ܕܐܟܝ ܦܝܫܐ؟ ܕܐܕܢ أول ܡܢܕܝ ܡܠܗܝ ܠܢ ܓܘ ܩܫܬܐ. إذن ܦܣܘܥܬܐ ܩܕܡܝܬܐ ܫܠܝܬܐ ܕܝܗ. ܝܡܨܚ ܠܐ ܟܬܒܢ ܦܣܘܥܬܐ، ܟܬܒܢ رقم 1، ܗܪ ܠܐ ܟܬܒܢ، ܫܠܝܐ. ܗܪ ܐܗܐ ܫܠܝܐ. ܕܐܕܟ أول خطوة ܡܐ ܒܬ ܥܒܕܢ؟ ܓܘ ܩܫܬܐ. إذن 2 ܡܪܒܥܐ ܒܟܬܒܢ ܐܟܐ 13 ܝܬܝܪ 3 ܦܝܫܐ 16. ܓܘ ܩܫܬܐ ܚܙܚ ܡܠܗܝ ܠܢ ܗܘܠ ܐܡܝܪܐ ܟܘܢܫܐ، إذن ܓܡܥܢܗ. ܐܝ ܦܝܫܠܗ 16 ܒܪܫ 8. ܐܝ خطوة ܩܕܡܝܬܐ ܡܐ ܥܒܕ ܠܢ؟ ܓܘ ܩܫܬܐ. خطوة ܬܪܝ ܐܝܬܠܢ ܐܣܐ، ܒܚܙܢ ܐܝܬܠܝ ܐܣܐ ܗܐ. إذن 2 ܡܪܒܥܐ ܦܝܫܠܗ 4. ܐܝ ܦܝܫܐ 4 ܒܘܬ 16 ܒܪܫ 8. 4 ܡܐ ܥܒܕ ܠܝ؟ ܐܣܐ. ܚܪܬܐ ܐܝܬܠܝ ܥܘܦܦܐ ܘܦܠܝܚܘܬܐ ܚܙܝ. 4 ܒܘܬ 16 ܒܪܫ 8. إذن ܬܘܢܐ 4 ܒܘܬ 16 ܟܡܐ؟ 4 ܒܘܬ 16، 64. ܒܪܫ 8. ܐܝ ܦܣܘܥܬܐ ܬܠܝܬܝܬܐ. ܚܪܬܐ ܐܝܬܠܝ ܦܠܝܚܘܬܐ. 64 ܦܠܚ 8 ܦܝܫܐ جواب ܕܝܝ 8. إذن ܦܣܘܥܬܐ ܩܕܡܝܬܐ ܥܒܕ ܠܝ ܓܘ ܩܫܬܐ. ܚܪܬܐ ܥܒܕ ܠܝ ܐܟܐ، ܥܒܕ ܠܝ ܓܘ ܩܫܬܐ. ܐܝܐ ܦܣܘܥܬܐ ܥܒܕ ܠܝ ܐܣܐ. ܐܟܐ ܥܒܕ ܠܝ ܥܘܦܦܐ. ܐܟܐ ܥܒܕ ܠܝ ܦܠܝܚܘܬܐ. ܓܘ ܩܫܬܐ، ܚܪܬܐ ܐܣܐ، ܚܪܬܐ ܥܘܦܦܐ، ܚܪܬܐ ܦܠܝܚܘܬܐ. ܐܢܐ ܙܕܝܪܘܬܐ ܕܐܢܐ ܣܘܥܪܢܘܬܐ ܚܙܚ ܐܝܡܐ ܡܢܗ ܝܠܗ. ܐܟܐ ܪܒܐ مهم ܝܠܗ ܐܢܐ ܙܕܝܪܘܬܐ ܕܐܟܝ ܒܫܪܚ ܠܗܝ حسب ܕܐܢܐ. ܕܪܫܐ ܬܪܝܢܐ، ܐܝܬܠܢ ܕܪܫܐ ܬܪܝܢܐ، ܕܪܫܐ ܬܪܝܢܐ ܐܝܬܠܢ ܬܘܩܠܝܬܐ. ܕܪܫܐ ܬܪܝܢܐ ܐܝܬܠܢ ܬܘܩܠܝܬܐ. ܬܘܩܠܝܬܐ. ܬܘܩܠܬܐ يعني ما معناه؟ يعني ܕܐܟܝ ܕܐܡܪܚ ميزانية، يعني ܡܣܬܐ. ܬܘܩܠܬܐ ܐܘ ܣܘܦܐ ܘܐܘ ܣܘܦܐ ܡܐܟ ܐܘܚܕܕܐ ܝܠܗܝ. ܗܝ ܐܡܪܚ ܠܗܝ ܬܘܩܠܝܬܐ، يعني ܐܝܬ ܫܘܝ ܓܘܗ. ܐܘ ܣܘܦܐ ܫܘܝ ܣܘܦܐ ܐܚܪܢܐ. ܐܝܓܗ ܓܘ ܕܐܘ ܛܘܦܣܐ ܕܐܟܝ ܝܗܒܐ ܠܢ؟ ܒܝܗܒܠ ܠܢ ܐܝ ܟܡܝܘܬܐ ܫܘܝ ܚܕ ܡܢܝܢܐ، ܘܟܡܝܘܬܐ ܐܝܬܠܢ ܡܫܚܠܦܐ ܓܘܗ. ܦܕܐܟܝ ܒܫܪܚ ܠܗ؟ ܥܕܢܐ ܕܐܡܪܗ ܫܪܝ ܠܬܘܩܠܬܐ، يعني ܡܦܠܛ ܠܝ ܫܘܝܘܬܐ ܕܡܫܚܠܦܐ ܟܡܐ ܝܠܗ. مثلا ܡܫܚܠܦܐ ܕܝܢ ܐܝܬܠܢ X، إذن ܫܘܝܘܬܐ ܕܗܘ ܡܫܚܠܦܐ ܟܡܐ ܦܠܛܐ ܩܕ ܐܘ ܣܘܦܐ ܫܘܝ ܣܘܦܐ ܐܚܪܢܐ. ܕܐܟܝ ܕܝܡܐ، مثلا، 2X ܝܬܝܪ 3 ܫܘܝ 10. ܐܝܐ ܝܠܗ ܬܘܩܠܬܐ. ܐܘܐ ܣܘܦܐ ܫܘܝ ܐܘ ܣܘܦܐ. ܐܘܐ، ܐܝܓܗ ܟܠ ܛܘܦܣܐ ܕܗܘܐ ܠܢ ܗܐ، يعني ܠܐ ܐܠܗ، ܒܣ ܡܐ ܝܗܒܠ ܠܢ ܫܘܝ ܓܘܗ. ܐܝܬ ܬܘܩܠ، ܐܝܐ ܦܝܫܐ ܬܘܩܠܬܐ. ܚܕܟܡܐ ܕܝܠܝܬ̈ܐ ܐܝܬܠܢ ܕܡܐ ܕܬܘܩܠܬܐ. ܡܠܝ ܠܢ ܕܝܠܝܬܐ ܩܕܡܝܬܐ ܕܥܛܦܬܐ، ܕܐܟܝ ܝܠܗ ܠܢ، ܗܘܠ ܡܪ ܠܢ ܐܝ ܫܘܝ ܐܝ، ܝܥܢܝ ܡܢܝܢܐ ܕܐܝ ܐܟܐ ܗܘܐ ܘܐܟܐ ܗܘܐ نفس ܕܐܘܚܕܕܐ ܝܠܗ. ܗܠ ܡܥܢܝܐ ܕܝܗ، ܕܝܠܝܬܐ ܕܥܛܦܬܐ، ܝܥܢܝ ܟܠ ܕܘܟܬܐ ܕܗܘܐ ܡܢܝܢܐ ܗܪ نفس ܕܝܠܗ، ܝܥܢܝ ܐܢ مثلا ܚܡܫܐ ܗܘܝܐ ܐܟܐ، ܝܢ ܚܡܫܐ ܗܘܝܐ ܐܟܐ، ܗܪ ܐܘ ܚܡܫܐ ܕܝܠܗ ܐܟܐ، ܗܪ نفس ܕܚܡܫܐ ܕܝܠܗ ܐܟܐ. ܫܒܥܐ ܕܝܠܗ ܐܟܐ، نفس ܕܫܒܥܐ ܕܝܠܗ ܐܟܐ. ܐܟܐ ܐܝܬܠܢ ܐܚܘܬܘܬܐ، ܗܘܠ ܡܪ ܠܢ ܐܢ A ܫܘܝ B، ܐܝ سريع ܫܩܠ ܠܗ ܗܪ ܡܢ ܟܬܒܐ ܝܠܗ. ܦܬܐ ܕ9. ܕܝܠܝܬܐ ܐܝܬܠܢ ܡܐ، A ܫܘܝ B ܝܠܗ ܕܐܟܝ B ܫܘܝ A. ܐܚܪܬܐ، ܕܝܠܝܬܐ ܡܫܢܝܬܐ ܐܝܬܠܢ A ܫܘܝ B ܘB ܫܘܝ C. إذن ܕܐܡܪܢ A ܫܘܝ C. A ܫܘܝ B ܘB ܫܘܝ C. إذن A ܦܝܫܐ، ܙܐ ܐܢ ܗܘܐ ܠܢ A ܡܐܟ B ܘB ܗܘܝܐ ܐܝܟ C. ܙܐ A ܡܐܟ ܕܐܝܐ ܝܠܗ ܘA ܙܐ ܡܐܟ ܕܐܝܐ ܝܠܗ. إذن ܡܐ ܕܐܡܪܢ؟ ܝܡܨܢ ܐܡܪܢ A ܦܝܫܐ ܡܐܟ C. ܐܢ ܐܢܐ ܬܪܝ ܗܘܝ ܡܐܟ ܚܕܕܐ، ܘܐܝܐ ܙܐ ܝܠܗ ܟܡܝܘܬܐ ܐܚܪܬܐ، إذن ܐܝܐ ܙܐ ܦܝܫܐ ܗܪ نفس ܕܗܘ ܟܡܝܘܬܐ. ܐܢܐ ܕܝܠܝܬ̈ܐ. ܐܚܪܬܐ ܐܝܬܠܢ ܟܘܢܫܐ، ܕܐܟܝ ܝܠܗ ܕܝܠܝܬܐ ܕܟܘܢܫܐ ܘܒܘܨܪܐ ܘܥܘܦܦܐ ܘܦܠܝܚܘܬܐ. ܐܢ ܗܘܐ ܠܝ ܟܘܢܫܐ، ܝܥܢܝ ܕܐܟܝ، ܟܠ ܡܢܝܢܐ ܕܡܙܝܕ ܠܝ ܠܘܣܘܦܐ، ܓܪܓ نفس ܕܡܢܝܢܐ ܡܙܝܕܢ ܠܘܣܘܦܐ. ܐܢ ܗܘܐ ܠܢ ܛܘܦܣܐ، ܐܢ ܗܘܐ ܠܢ، ܐܢ ܗܘܐ ܠܢ A ܫܘܝ B، ܗܘܠ ܡܪܐ ܟܠ ܡܢܝܢܐ ܕܡܙܝܕ ܠܘܟ ܠܐܟܐ ܠܘܣܘܦܐ، ܐܦ ܗܘ ܡܢܝܢܐ، نفس ܕܡܢܝܢܐ ܡܙܝܕܬ ܠܘܣܘܦܐ ܩܕ ܗܘܝܐ ܬܘܩܠܬܐ ܕܪܣ، ܗܘܝܐ ܬܪܣܬܐ. ܝܥܢܝ ܠܐ ܒܪܝܐ مثلا ܚܕ ܡܢܝܢܐ ܡܙܝܕ ܠܘܣܘܦܐ، ܚܕ ܡܢܝܢܐ ܐܚܪܢܐ ܦܪܝܫܐ ܡܙܝܕ ܠܘܣܘܦܐ. ܓܪܓ نفس ܕܡܢܕܝ ܡܙܝܕܚ ܠܬܪܘܝ ܣܘܦ̈ܐ. ܩܕ ܡܐ ܚܡܝܐ ܬܘܩܠܬܐ ܠܕܝܠܝܬܐ ܕܓܢܗ ܕܝܗ. ܐܝ ܐܢ ܗܘܐ ܟܘܢܫܐ ܕܝܗ ܒܘܨܪܐ، ܟܠ ܡܢܕܝ ܕܡܒܨܪܝ، ܐܢ ܡܒܨܪܝ ܚܕ ܡܢܝܢܐ، ܗܪ ܗܕܟ ܡܒܨܪܢ نفس ܕܡܢܝܢܐ ܠܣܘܦܐ ܐܚܪܢܐ. ܕܐܟܝ ܛܘܦܣܐ، X ܫܘܝ 10. ܐܢ ܡܙܝܕ ܠܝ ܕܐܡܪܢ X ܡܙܝܕ ܬܪܝ ܚܕܝܘܬ̈ܐ، ܐܢ ܡܙܝܕ ܠܝ ܬܪܝ ܚܕܝܘܬ̈ܐ ܠܐܟܐ، ܐܘܟܝ، ܐܢ ܗܝܐ X ܒܨܪ 10 ܫܘܝ 20. ܕܝܗ X ܒܨܪ 10 ܫܘܝ 20. ܐܝ ܒܫܠܚ ܡܬܘܬܐ. ܕܝܗ ܩܕ ܫܝܦܢܗ ܐܝ ܓܠܘܙܐ 10، ܡܐ ܒܬ ܥܒܕܢ؟ ܡܙܝܕܢ 10. إذن ܐܦ ܗܘ ܣܘܦܐ ܡܙܝܕܢ 10. ܡܐ ܡܙܝܕ ܠܝ؟ ܠܗܘ ܣܘܦܐ ܡܙܝܕ ܠܢ 10. ܠܗܘ ܣܘܦܐ ܙܐ ܡܙܝܕ ܠܢ نفس ܕܐܝ 10. ܡܐ ܡܙܝܕܢ؟ ܗܪ ܗܕܟ ܓܪܓ ܡܙܝܕܢ. ܩܕ ܐܙܠܝ ܡܘܚܕܕܐ، X ܦܠܛܐ ܠܢ ܫܘܝܘܬܐ ܕܝܗ، ܗܕܟܐ ܒܫܪܚ. ܗܕܟܐ ܝܠܗ ܫܪܝܬܐ ܕܝܗ. ܟܠ ܡܢܕܝ ܕܡܙܝܕ. ܒܘܨܪܐ، ܐܢ ܡܒܨܪܝ ܚܕ ܡܢܝܢܐ ܡܐܟܐ، ܓܪܓ ܡܒܨܪܚ نفس ܕܡܢܝܢܐ ܣܘܦܐ ܐܚܪܢܐ. ܥܘܦܦܐ، ܐܢ ܥܒܕ ܠܢ ܥܦܦ ܡܢܝܢܐ ܠܗܘ ܣܘܦܐ، ܗܪ ܗܕܟ ܓܪܓ ܥܒܕܢ ܥܦܦ ܕܗܘ ܡܢܝܢܐ ܒܝܬܐ ܣܘܦܐ ܐܚܪܢܐ. ܦܠܝܚܘܬܐ، نفس ܕܡܢܕܝ، ܥܕܢܐ ܕܥܒܕܢ A، ܥܒܕܢ ܦܠܝܚ C، ܓܪܓ B ܙܐ ܥܒܕܢ ܦܠܝܚ C. ܟܠ ܡܢܕܝ ܕܐܝܬܠܢ، ܗܘܐ ܥܦܦ، ܥܒܕܢ نفس ܕܡܢܕܝ ܥܦܦ، ܗܘܐ ܦܠܚ، ܥܒܕܚ ܠܗ ܦܠܚ. ܟܠ ܡܢܝܢܐ ܕܥܒܕܚ ܠܗ، ܓܪܓ ܬܪܘܝ ܣܘܦ̈ܐ نفس ܕܡܢܝܢܐ. ܐܚܪܬܐ ܗܘܠ ܡܪܢ ܐܢ A ܘB ܗܘܝ ܫܘܝܐ. ܗܘܠ ܡܪܐ، ܡܚܠܦܬܐ ܕܫܘܦܐ ܕA ܒܫܘܝܘܬܐ ܕܝܗ ܒܫܘܦܐ ܕ be، ܝܥܢܝ be. مثلا، ܐܟܐ ܐܝܬܠܢܝ Y، Y ܝܬܝܪ 10، ܫܒܥܝ 90. ܐܟܐ ܗܘܝܠܟ ܥܒܕܚ ܠܗ ܚܕ ܓܗܐ ܒܫܢܐ، ܕܐܡܪܚ X Y. ܐܟܐ ܗܘܠ ܡܪܠܘܟ X ܫܒܥܝ، مثلا، 20. ܡܪܐ ܠܗ ܫܘܝܘܬܐ ܕ X 20. ܕܝܗ ܗܘܠ ܡܪܐ ܝܡܨܬ ܥܒܕܬ ܡܚܠܦܬܐ، ܟܠ X ܚܙܚ، ܝܡܨܚ ܫܝܦܚ ܠܗ X، ܥܒܕܚ ܡܚܠܦܬܐ ܒܫܘܝܘܬܐ ܕܐܝܬ ܠܗ ܗܝܘܠܢ. ܐܢ ܗܘܐ ܐܘܐ A ܘܐܘܐ B. ܐܝܕܢ ܫܘܦܐ ܕܝܗ ܡܐ ܡܬܒܢ ܐܘ ܡܢܝܢܐ. ܝܥܢܝ ܫܘܦܐ ܕܝܗ X ܝܡܨܢ ܫܝܦܢܗ، ܝܡܨܢ ܐܝ X ܫܝܦܢܗ، ܦܝܫܐ ܠܝ Y ܫܒܥܝ، ܫܘܦܐ ܕ X ܡܬܒܢ 20 ܝܬܝܪ 10، ܫܒܥܝ 90. ܚܙܘ ܫܘܦܐ ܕ X ܡܬܒܠܝ 20. ܡܘܢܐ ܡܚܠܦܬܐ. ܐܝܕܢ ܝܡܨܚ ܥܒܕܚ ܠܗ ܘܫܪܚ ܠܗ. ܐܝ ܝܠܗ ܡܚܠܦܬܐ. ܗܠ ܐܟܐ ܝܠܗ ܚܘܬܡܐ ܕܕܪܫܐ، ܫܪܚ ܕܪܫܐ ܬܠܝܬܝܐ.